କେବେ ନା କେବେ ତମର ମାଇଣ୍ଡରେ ତ ଆସିଥିବା, ହ୍ୟାକର ମାନେ କେନ୍ତା କରି ହ୍ୟାକିଂ କରସତ୍, କେନ୍ ଅପରେଟିଂ ସିଷ୍ଟମରେ ହ୍ୟାକିଂ କରସତ୍, କେନ୍ କେନ୍ ସଫ୍ଟୱେୟାର ହ୍ୟାକିଂ କରସତ୍ ୟା ଟୁଲରେ ହ୍ୟାକିଂ କରସତ୍, ସବୁ ଇ ଭିଡିଓରେ ଦେଖମା, ଲାଷ୍ଟ ତକ୍ ଦେଖ। ହ୍ୟାକର ମାନଙ୍କର ଫେଭରେଟ OS କାଲି ଲିନକ୍ସ। କାଲି ଲିନକ୍ସ ଗୁଟେ OS ହେ, ଯେନ୍ତା କି ୱିଣ୍ଡୋ, ଆଣ୍ଡ୍ରଏଡ ଯେନ୍ତା ଗୁଟେ OS, ଯେନ୍ତା ମ୍ୟାକ୍। ଭାବୁଥିବ ହ୍ୟାକର ମାନେ କା'ଯେ ବେଶୀ କାଲି ଲିନକ୍ସ କେ ୟୁଜ୍ କରସତ୍। ଇଥି ୟୁଜ୍ କରବା ବହୁତଟେ ବେନିଫିଟ ଅଛେ, ଯେନ୍ତା କି ସ୍ପେଶାଲି କାଲି ଲିନକ୍ସ କେ ଇଥିକାଲ ହ୍ୟାକିଂ, ପେନ୍ ଟେଷ୍ଟିଂ ଲାଗି ବନା ହେଇଛେ, ଯେନ୍ତା କି ହ୍ୟାକିଂ କରାଯାଏସି ଇଥିରେ। ଆରୁ ବହୁତ ବେନିଫିଟ ଅଛେ, ଯେନ୍ତା କି ଓପନ ସୋର୍ସ, ପ୍ରି ଇନଷ୍ଟଲ ଟୁଲ, 600ରୁ ଜାଦା ପ୍ରି ଇନଷ୍ଟଲ ଟୁଲ, ଯେନ୍ତା କି ଅଲରେଡି ଇନଷ୍ଟଲ ହେଲା ଟୁଲ, ଯେନ୍ତା କି ପେନ୍ ଟେଷ୍ଟିଂ ର ଟୁଲ ମାନେ, ଯେନ୍ତା ହ୍ୟାକିଂ, ୱାଇଫାଇ ହ୍ୟାକିଂ ର ଟୁଲ ମାନେ ଅଲରେଡି ଇନଷ୍ଟଲ ଅଛେ, ଯେନ୍ତା କି ଆଘରୁ ଅଛେ ନା ସବୁ ଇନଷ୍ଟଲିଂ। ବହୁତ ପ୍ରକାର ଟୁଲ ଅଛେ, ଫରେନ୍ସିକ ର, ପେନ୍ ଟେଷ୍ଟିଂ ର ପ୍ରି ଇନଷ୍ଟଲ ଅଛେ ସବୁ। କେନ୍ତା କରି ଇନଷ୍ଟଲ କରିପାର? କାଲିର ଅଫିସିଆଲ ୱେବସାଇଟ ଅଛେ kali.org ବୋଲିକରି, ସେଥିକି ଯାଇକରି ISO file download କରବ, VMware ୟା ଭର୍ଚୁଆଲ ବକ୍ସରେ ଯେନ୍ତା କରି ଇନଷ୍ଟଲ କରିପାରବ ସେଥିରେ, ଆର୍ ୟୁଜ୍ କରିପାରବ। ବୁଟେବଲ ପେନ୍ ଡ୍ରାଇଭ୍ ବି ବନେଇ ପାରବ। ଫୁଲ ଭିଡିଓ ଦେଖବାର ଅଛେ ବୋଲେ କମେଣ୍ଟ କରବ, ନେକ୍ସଟ ଭିଡିଓ ଫୁଲ ଭିଡିଓରେ ଆନମା। ହ୍ୟାକିଂ ଶିଖବାକେ ଚାହୁଁଛ ବୋଲେ ଡିସ୍କ୍ରିପସନରେ ହ୍ୱାଟ୍ସଆପ୍ ଗ୍ରୁପର ଲିଙ୍କ ଅଛେ, କ୍ଲିକ୍ କର, ଜଏନ୍ ହେଇଥିବ ଗ୍ରୁପରେ। ହ୍ୟାକିଂ ଏନ୍ତା ଏନ୍ତା ହ୍ୟାକିଂ ଭିଡିଓ ଆନୁଥିମୁ ନା, ଯେନ୍ତିରେ ଦେଖିପାରବ। ଆର୍ ଏନ୍ତା ଭିଡିଓ ଭଲ୍ ଲାଗଲା ଲାଇକ୍ କର, ଏନ୍ତା ହି ଭିଡିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କର।